ଜାନା ଗୋ ମାମୁଁ ଗୋ, ତୁଇ ମୋର୍ ମୁହଁକେ ଦେଖିଛୁ କାଁ ବୋଲୁଛେ ଗୋ ପିଲା? ନାଇଁ ଦେଖି ରେ, ଏ ମା। ତୁମେ ଦେଖିଥିସ ଗୋ ନା ଗୋ ମାମୁଁ। ହଁ, ହଁ, ହଁ। ଆର୍ ଠକୁଥିସ, ମୁଲୁ ମୁଲୁ ନି ଦେଖି ବୋଲୁଛ। ମୁଲୁ ନି ଦେଖି ରେ ମୋର୍ ଭାଇଜି। ଯେ ମାମୁଁ ଗୋ, ଦେଖିଛ ବୋଲେ କହିଦିଅ ନା ଯେ ତମକୁ ମାମୁଁ ଗୋ, ଇଥର ଗଲେ ଗୋ ମାମୁଁ, ହଁ, ହଁ। ତମକୁ ସେଟା ଆନିଦେମି ଗୋ ପିଲା। Bread chop. ହଏ। ନାହେଲେ ଅଣ୍ଡା ଚପ୍। ସତେ କାଁ? ଆମେ ହଉଛୁ ଗୃହରକ୍ଷୀ ବାବା, ଅଁସା ବିଷା ମାନେ କିଛି ନାଇଁ ଚଲେ। ହେନ୍ତା କାଁ? ହଁ। ଖାଲି ମାଛ ଶିକାର ହେଲେ ଚଲସି ନା ଗୋ? ହଁ, ହେନ୍ତା ହେଲେ ଚଲସି। ସତେ କାଁ? ଯେ ମାମୁଁ ଗୋ, ମା ତୁମେ ସତେ ନି ଦେଖି? ମା କାଇଁ କରେ ବୋଲୁଛେ? ସତେ କାଁ? ହେ ମାମୁଁ ଗୋ। ଏ ବହୁ କାହିଁ ଗଲା ନ ଗୋ, କହିଦିଅ ନ। ଫୁଲ୍ ତୁଲି ଯାଇଥିବା। ଆର୍ ଲାଗେ ଡର, ଆର୍ ଲାଗେ ଡର ମାମୁଁ କହ କହ ମତେ। ବହୁ ମୋର୍ ଘରେ ନାଇଁ ନ, ନାଇଁ ନ, ନାଇଁ ନ। ଆଲମା ଯଦି ଫାଟି ଫୁଟା ଗଲା ବୋଲେ ତ ଦେଖୁଥିବା। ହେ ମାମୁଁ ଗୋ। ଏ ବହୁ କାହିଁ ଗଲା ନ ଗୋ, କହିଦିଅ ନ। ଏ ବହୁ କାହିଁ ଗଲା ନ ଗୋ, କହିଦିଅ ନ। ଏ ଲାଗେ ଡର, ଲାଗେ ଡର ମାମୁଁ କହ କହ ମତେ, ଲାଗେ ଡର ମାମୁଁ କହ କହ ମତେ, ବହୁ ଘରେ ନାଇଁ ନ, ନାଇଁ ନ, ନାଇଁ ନ। ଏ ବହୁ କାହିଁ ଗଲା ନ ଗୋ, କହିଦିଅ ନ। ଏ ବହୁ କାହିଁ ଗଲା ନ ଗୋ, କହିଦିଅ ନ। ଏ ବହୁ କାହିଁ ଗଲା ନ, କହିଦିଅ ନ। ସତେ କାଁ ମା ଗୋ? କାଁ ବୋଲୁ, ରହିଖେ ଅନମୁନସିଆ ବାଲା ଯୁଗିଆ, ଅଧା ବସେ ବାଘ ଧରବା ତତେ ଯେ। ହଁ, କୁକୁରା ମାଇକି ନା ମୁଇଁ। ଦେଖଲ ଗୋ। ଏ ରେ, ବିପିନ ଦାଲର ଚାଲା ମୁଇଁ। ଏ ରେ, ବିପିନ ଦାଲର ଚାଲା ମୁଇଁ। ମାନ ମାଲେ ଖା। ହଁ, ହଁ। ମାନ ମାଲେ ଖା। ସତେ କାଁ? ଆଗରି ପଛରେ କାମ କରସି, ଆଗ ମାରେ। ଏ ମାରେ। ଆଗ ମାରେ। କାକେ ନାଇଁ ନ ଡର ବୋଲছে। ସତେ କେଁ? ତମେ ଗୁଣ୍ଡା ହେଲ ନ ବୋଲ। କାଁ ବୋଲছে? ମାମା ଗୋ, ମା ତୁଇ ସତେ ଦେଖି କାଁ ବୋଲୁଛେ? ହେ ଦେଖ ତ ଗୋ ପିଲା, ଆର୍ ବହୁ ମୋର୍ ନିଆଲି କାହିଁ ଗଲା ବୋଲି କେ ଦେଖିଅଛ କହ। ଘର୍ ଦୁଆର୍ ଛାଡ଼ି ଟୁକେଲ୍ ମାନକର୍ ସାଙ୍ଗେ ହେଉଥିସି ଗୋ, ଗୋ। ଆର୍ ବହୁ ମୋର୍ ନିଆଲି କାହିଁ ଗଲା ବୋଲି କେ ଦେଖିଅଛ କହ। ଟିପୁ ଛାଟିଆ ମହାନ ଅଛେ ଗୋ। ହେ ମାମୁ ଗୋ, ସତେ କା ହେ ପିଲା ଗୋ, ଆର୍ ଲାଗେ ଡର, ଆର୍ ଲାଗେ ଡର ମାମୁ, କହ କହ ମତେ, ବହୁ ମୋର୍ ଘରେ ନାଇନ, ନାଇନ, ନାଇନ। ଏ ବହୁ କାହିଁ ଗଲାନ ଗୋ, କହିଦିଅନ। ଏ ବହୁ କାହିଁ ଗଲାନ ମା, କହିଦିଅନ। ଏ ବହୁ କାହିଁ ଗଲାନ ଗୋ, କହିଦିଅନ। ହେ ମାମୁ ଗୋ, ଯା ତ ଡାକ୍ ଦେ ମା ଗୋ, ପିଲା କେନେ ଅଛନ୍ ଯେ? ଜେନାଲା ବହୁ ଲୋ ବହୁ। ଜେନାଲା ବାହୁ। ନା ବୋଲଛୁ ଗୋ, ବାହୁ ବୋଲଛୁ କି ବହୁ ବୋଲଛୁ? ଆଗୋ, ତମେ ହେଲେ ଦେଖିଛ, କହିଦିଅ ନା ଯେ ଗୋ। ତମେ ଟୁପି କେନେ ରଖଲ? ଗହନା କରିଦେଇଥିବେ, ପଇସା ମାରବାର୍ ଲାଗିଗଲା। ସତେ କାଁ? ଜେନାଲା ବହୁ ଲୋ, ମୋର୍ ବାଘ ବି ଯେନ୍ କରି ବୁଢ଼ୀ ଭୁସ୍କି ବହୁ ଲୋ ବହୁ। କାଁ ଜାନେ ପ୍ରେମ ଲାଗୁଛେ ଯେ? ଇ ମା ଗୋ, ଲଟକି ପଡଲା ଗୋ ନାନୀ। କାଁ ହେଲା? ଖାଇ ବିଞ୍ଚଣା ଟହେ ରାଣୀ, ଏତ୍କି ସାଉଣ୍ଡ ନାଇଁ ଦିଅ, ତାର ବତରେ ବତରେ ଜନୁ ସିଟି ମାରୁଥିବା। ଯେ କାଁ ହେଲା, ଇ ବେମ ଲାଗୁଛ ବୋଲଛେ? ଖାଇ ଖାଇ ବିଞ୍ଚଣା ଟହେ ରାଣୀ। ହଁ। କାହିଁ ଯିମିଲେ, ଘରେ ତ ଅଛେ। ମୁଇଁ ଯେ ପରା କେ ପରା, ଗଲି କେ ଗଲି, କୁଲି କେ କୁଲି, ବୁଲି ଆଲି, କାହିଁ ନାଇଁ ଦେଖା ପାଇଲି। ଲାଟ କେ ଆମର ଚଷମା ଘର କେ ଗଲା ଯାଇଥିଲି। ହେ ପରା କେ ପରା, ହଏ। ଗଲି କେ ଗଲି, ଖୁଲି କେ ଖୁଲି, ଖୁଜି ଯିବ ଯେ କେନେ ପାଇବ? ମୁଇଁ ତ ହେ ରନ୍ଧା ଘରେ ଥିଲି, କେନେ ଜାନିଛ? କେନ? ରନ୍ଧା ଘରେ ସେ କିଚେନ ରୁମ୍ ରେ ଥିଲି। ଆଗା ମାମୁ, ସେ ଚିକେନ ରୁମ୍ ପରେ ଥିଲେ। ଏଇ ହେ ରୁମ୍ ରେ କାଁ କରୁଥିଲେ ଯେ? ଚିକେନ ରୁମ୍ ନାଇଁ, ସେ କିଚେନ ରୁମ୍ ମାନେ ରନ୍ଧା ଘର। ହେନେ ରନ୍ଧା ବଢା କରୁଥିଲି, ମାନେ ପିଠା ପୁଠି ବନଉଥିଲି ତମର ଦାଦା ଆଇବାର ଲାଗି। ତମେ ତ ଟିଭି ଦେଖି ଯାଇଥିଲ। ସତେ ନାଇଁ ଯାଇ ସେ ପରାକେ ଟିଭି ଦେଖି ଯାଇଥିଲ କି ନି କହ ତ? ସତ୍ କଥା। ଟିଭି ଦେଖି ଯାଇଥିଲି। ସିରିଏଲ ଦେଖବାର ଲାଗି ମରି ଯାଉଛନ ବ। ସିଗାରେଟ ଦେଖବାର ଲାଗି? ସିରିଏଲ କହିଲି। ସିରିଏଲ କାର୍ କାନ୍ଦୁଛ? ନାଇଁ ଲୋ ନନି, ନାଇଁ କାନ୍ଦବା। ଦୁଃଖ ପାଉଛେ। କାଁ ଦୁଃଖ? କାଁ ଦୁଃଖ? ଏ, ସତ୍ କଥା କହ, କେନେ ଥିଲ ଯେ? ନାଇଁ ଲୋ ନନି, ସତେ ମୁଇଁ ହେନେ ଥିଲି। ହଁ। ଆର୍ ତୁମେ ତ ଅଲଗା ଆଡ଼େ ଯାଇଥିଲ। ମୁଇଁ ତିନ୍ ତିନ୍ ଥର ଦେଖିଛେଁ ହେ ଜାଗାକେ ନା ଗୋ। ନାଇଁ, ନାଇଁ, ମୁଇଁ କାଁ କରୁଥିଲି ଜାନିଛ? କାଁ କରୁଥିଲ? ସେ ବେଲନା ବେଲୁଥିଲି, ରୁଟି ବନଉଥିଲି ଆର୍ ପିଠା ବନଉଥିଲି। ଆର୍ କେନ୍ତା ସେ ଟୁପୁର ଫୁପୁର? ସୁଆଁଲି ପିଠା ବନଉଥିଲି। କାଁ ପିଠା? ସୁଆଁଲି ପିଠା। ଆଗା ମାମୁ, ସେ ଛୁଆଲି ପିଠା ପରେ ବନଉଥିଲେ। କହରେ, ଛୁଆଲି ପିଠା? ସୁଆଁଲି ପିଠା ବନଉଥିଲି। ନାଇଁ, ସେ ସୁଆଁଲି ପିଠା ବନଉଥିଲି। ଏ, ସତ୍ କଥା କହ, କାହିଁ ଯାଇଥିଲ ଯେ? ଘରେ ଥିଲି ଲୋ ବନି, କାହିଁ ନାଇଁ ଯାଇ। ଆର୍ କେନ୍ତା ଟୁପୁର ଫୁସୁର ହଉଥିଲା? କାହାର ସାଙ୍ଗେ? କାହାର ସାଙ୍ଗେ? ଘରେ? କିଏ ଆସେ, ସତ୍ କଥା କହ, ନହେଲେ ଦେଖବ ମା। କିଏ ନାଇଁ ଆସି, କିଏ ଆବା? ଦେଖ ତ ଯେ ମତେ କେନ୍ତା ଡାଉଟ କରି ବସଲେ ନ ଯେ। ଡାଉଟ ନି କରେ, ଥରକା ଡାଉଟ ସିଓର କରମି। ବେଲ ବୁଡ଼ି ଗଲେ ଘରେ ଦେଖା ନାଇଁ ଭାଇ ଖାଇ। ତମେ ତ ଯାଉଛ ଇ ପରା ସେ ପରା ଟିଭି ଦେଖି ଯାଉଛ। ହଏ। ସତେ କିଏ ନାଇଁ ଆସିନା ଗୋ ମାମୁ? ସତ୍ କଥା କହ, କିଏ ଆସିଛନ୍ ଯେ? ନାଇଁ ଲୋ ବନି, କିଏ ନାଇଁ ଆସି। ଆରେ କହ, କହ ଲୋ। କାଣା ଲୋ? ଆରେ କହ, କହ ଲୋ, ଗେହ୍ଲେଇ ବୋଉ ଆମର୍ ଘରକେ କିଏ ଆସିଅଛେ? ଆର୍ କିଏ ନାଇଁ ଆସିଲ ମୋର୍ ଗେହ୍ଲେଇ ବନି, ଆର୍ ଘର୍ ତ ଆମର୍ ଚିହ୍ନା ପଡ଼ିଛେ। ଏ ଦେଖ। ନାନୀ, ଦେଖ, ମତେ କେନ୍ତା ଠକୁଛେ ଯେ। ଆ କହ, କହ ଲୋ। ଆ କହ, କହ ଲୋ, କେ ଦେଇ ବୋ ଆମର ଘରକେ କିଏ ଆସିଅଛେ? ଆର୍ କିଏ ନାଇଁ ଆସି ମୋର୍ ଗେହ୍ଲେଇ ପଢ଼ି, ସତେ ଘର ତ ଆମର ଚିରା ପଡ଼ିଛେ। ଏ ଟୁପୁର ପୁସୁର କଥା ହେଇ କଟା ଛୁଟା ଦେଇ ଦେ ତ ବୋଉ କେନ୍ତା ଠକୁଛେ। ଏ ଟୁପୁର ପୁସୁର କଥା ହେଇ କଥା ଦେ ଛୁଟା ଦେଇ ଦେ ତ ବୋଉ କେନ୍ତା ଠକୁଛେ। ଆ କହ, କହ ଲୋ। ଏ କହ, କହ ଲୋ, ମୋର୍ ଗେହ୍ଲେଇ ବୋଉ ଆମର ଘରକେ କିଏ ଆସିଅଛେ? ନାଇଁ ଆସିବେ। ଏ କହ, କହ ଲୋ, ଗେହ୍ଲେଇ ବୋଉ ଆମର ଘରକେ କିଏ ଆସିଅଛେ? ଘରକେ କିଏ ଆସିଅଛେ? ଏ, ସତ୍ କଥା କହ, କିଏ ଆସିଛେ ଯେ? ନାଇଁ ଲୋ ବଇନି, କିଏ ଆସି, କାଁ କରିବ ବୁଝା ହଉଛ? କିଏ ଆସିଛେ ରେ ସତ୍ କହ, ଏ ବୋହୁ ହେଉଛୁ ଲୋ କହ, କହ। ଏ କଥାଟା କାଠାନେ କହି, ଏନ୍ତା କଥା ଶିଖିଛୁ ଲୋ ତୁଇ। ଏ କିଏ ଆସିଛେ ରେ ସତ୍ କହ, ଏ ବୋହୁ ହେଉଛୁ ଲୋ କହ, କହ। କଥାଟା କାଠାନେ କହି, ଏନ୍ତା କଥା ଶିଖିଛୁ ଲୋ ତୁଇ। ଆର୍ ବୋହୁ ଟୁରି ନାଇଁ ହେଲେ ମୁଇଁ ଦେମି ସାରି, ପଲା ବୁଝ ତୋର୍ ମା ଘରକେ। ଆର୍ ବୋହୁ ଟୁରି ନାଇଁ ହେଲେ ମୁଇଁ ଦେମି ସାରି, ପଲା ବୁଝ ତୋର୍ ମା ଘରକେ। ଆ କହ, କହ ଲୋ। ହେ କହ, କହ ଲୋ, ମୋର୍ ଭୁସ୍କି ବୋହୁ ଆମର୍ ଘରକେ କିଏ ଆସିଅଛେ? କହ, କହ ଲୋ, ମୋର୍ ସୁନ୍ଦରୀ ବୋହୁ ଆମର୍ ଘରକେ କିଏ ଆସିଅଛେ? ଘରକେ କିଏ ଆସିଅଛେ? ଏ, ସତ୍ କହ। କିଏ ଆସିଛେ କହ ରେ, ବୋଲା, ସିଓର କହନି। ସିଓର କହନି। ଯାଉଛେ ରହ। ଏଇ, ସତ୍ କଥା କହ, କିଏ ଆସିଛନ୍ ଯେ? ସତେ ଲୋ, ନାଇଁ ଆସି, କାଁ କରିବ ବୁଝା ହଉଛ? ହେନ୍ତା କେଁ? ଏ ବୋ, ଏ ଦେଖୁଛେ ହୋ। ବାଗୋ, ଏବେ ମାତା ହେଲନ ବଲ। ହେଁ। ଏ ମତେ ଦେଲ ବାବାଜୀ ଗୋ ଖଜନି ମାଡ଼। ମତେ ନେ ବାବାଜୀ। ଆରେ ମାଡ଼ ତ ଦେଲ, ମୋର ହାଡ଼ ଭାଙ୍ଗିଲ। ହେ ପିଲା ଭାଙ୍ଗି ଦେଲ ମେରୁ ହାଡ଼, ହାଡ଼, ହାଡ଼। ହେ ମତେ ଦେଲ ବାବାଜୀ ଗୋ ଖଜନି ମାଡ଼। ଛାକ୍ ଟୁମ୍, ଛାକ୍ ଟୁମ୍। ଏ ମା, କେନ୍ତା ଲାଗୁଛେ? ଏ, ସତେ କାଁ କହ? ନନି ଲୋ, ରିସ୍ମି ନାଇଁ ହେବା ବୋଲେ କହେମି। ହଁ ନି ହୁଏ। ସତ ରିସ୍ମି ନାଇଁ କହ ତ। କେବେ ହେସି ତମକୁ? କିଏ ଆସିଛନ୍ ଜାନିଛ? କିଏ ଲୋ? ଆଁ? ତ, ଆଗ ମାଡ଼। ମାଡ଼ ନାଇଁ ଦେଇ ବୋଲୁଛନ୍, ଆର୍ ତମେ ଯେ ଦେଲ ମାଡ଼ ବୋଲୁଛ। ଆଗ ଖଞ୍ଜନି ନାଇଁ ବଜାବାର କେ ତମେ? ଛାଡ଼ିଦେଲେ ନନି ବଜାବା। ହେଁ। ଯେ ନନି ଲୋ, ଗୁଟେ କଥା କାଣା ଜାନିଛ ବନି? କାଁ କଥା ଲୋ? ଏ, କହେମି ଗୁଟେ କଥା ଟେ ହେଲେ ଡର ଡର ଲାଗୁଛେ ମତେ। କେନ୍ତା ଡର ଡର ଲାଗୁଛେ? ସତେ ଡର ଡର ଲାଗୁଛେ। କୁହ ତ ଟିକେ। କହେମି ତ, କିଏ ଆଇଛନ୍ ଜାନିଛ? କିଏ ଲୋ? ମକର ଆଇଛନ୍ ଲୋ। କେନ୍ ମକର? ସେ ଗୋପାପୁରର ଦୂତୀ ମକର। ଆଗୋ! କିଏ? ହେଲା, କହ ତ, କହ ତ। ସେ ଗୋପପୁରର ଦୂତୀ ମକ ପରା ଆସିଛନ୍। ହଏ, ହଏ। ସେ ନାଲୋ, ସେମାନେ ତ କାଲ୍ ଖଟି ଯାଇଥିଲେ, ଆଜ୍ କେନ୍ତା ଆସଲେ? ଖଟି ଯାଇଥିଲେ ଯେ କାଁ କରବ, ସେ ପିଲା ପରେ ନାଇଁ କରି ପାରଲା, ତାକୁ ସୁଖେ ଦୁଖେ ନାଇଁ ରଖି ପାରଲା, କାମ କବାର୍ କରି ନାଇଁ ପାରଲା। ସତେ କାଁ? ମାମୁଁ ଗୋ, ସେ ପିଲା ପରେ କାମ ଧାମ କରି ନାଇଁ ପାରଲା ଯେ ଭାଗି ନାଇଁ କରି ପାରଲା, ତାକୁ ସୁଖେ ଦୁଖେ ରଖି ନାଇଁ ପାରଲା, କିମ୍ବା ସେ କାମ କବାର୍ ବି କରି ନାଇଁ ପାରଲା, ପୁଷି ପାଲି ନାଇଁ ପାରଲା। ହେଥିଲାଗି ଫେର୍ ପଲେଇ ଆଇଲେ ଆର୍ କାଁ କରବ? ତାକେ? ହେଥିଲାଗି ମୁଇଁ ତ ଡରି କରି ତମକୁ ଅଲଗା କାହାର କେନ୍ ପିଲା ନିକେ ନାଇଁ ବଟା ବୋଲୁଛେଁ, ସେ ପିଲା ବି ହେନ୍ତା ହେଲା ବୋଇଲେ ଆର୍ କାଁ କରମି? ହଏ, ମୋର୍ ମାଛ। ମୋର୍ ନନ୍ଦ ହେଲେ କାଁ ହେଲା, ମୋର୍ ବୁହେନ୍ଟେ ତମେ ନାଇଁ ସେ କାଁ? ହଏ। ସେଥିଲାଗି ସେ ମକର ଲୁକି ଦେଇଛନ୍ ତମକୁ ଡରି କରି, କାଣା ଜାନିଛ? କେନ ଅଛନ୍ ଲୋ? ସେ ଛୁଆ ବେଲେ ଯେନ୍ ଚାବି ଦେଇଥିଲ, ଚିହ୍ନା ଅଛେ ତାର୍ ନାଇଁ ମେଟବାର୍ ତା। ମୋର୍ ଚିହ୍ନା ଯେନେ ରହେଲା ଠିକ୍। ହେଥିଲାଗି ଲୁକି ଦେଇଛନ୍ ସେ ଆମର କଦଳୀ ବଗିଚା ଲେମ୍ବୁ ବାରି ଯେନ୍ ନାଇଁ କାଁ? ହଏ। ହେନେ ଲୁକି ଦେଇଛନ୍, ତମେ ଡାକଲେ ପରେ ଆଇବେ। ହେନକେ କାହା ପଠେଇଛ? ଭାଇ ଖାଇ ମହାନ ଚୁନରା ସବୁ ଚେପେଇ ଦେବାନ। ତମକୁ ଡରି କରି ପଲାଲେ ଯେ। ସତେ କାଁ? କେନେ ଅଛନ୍ କି? ସେ କଦଳୀ ବଗିଚା, ଲେମ୍ବୁ ବାରି ଯେନ୍ ଆମର ବଗିଚା ଯେନ୍ ପଡ଼ିଛେ ବାରି ଆଡ଼େ। ସତେ କାଁ? ଡାକ ଦେସି ନ ଭାଇ। ହଁ, ଡାକ, ଆଇବେ। ଜାନା ହୋ ମକର, ମକର, ଇନେ କାଁ କରୁଛ ଗା? ଛି ଗୋ ମା। ଜାନା ହୋ ମୋର୍ ଆମ୍ ଗହନିଆର୍ ବାଙ୍ଗରି ମକର ଲୋ, ମକର। ମା ଗୋ, ଇଟା ହାୱଡ଼ା ଏକ୍ସପ୍ରେସ କାଁ ବୋଲୁଛେ? କି ତପସ୍ୱିନୀ ଚାଲିଛେ? ତପସ୍ୱିନୀ ଲୋ। ବୁଆ ଗୋ ମା, ବନେ ଏକ୍ସପ୍ରେସରେ ଆସୁଛେ। କାଣା କେ ଚିଲଉଥିଲ ନା? ଇ ମା। ଇ ଭଲ୍ ଗଲା, ମନ୍ଦ ଗଲା, ବହୁତ ଟିକେ କାଣା କେ ଚିଲଉଛେ ଦେଖ ତ। ଏତ୍କି ସୁନ୍ଦରୀ ଦିଶୁଛେ ଏବେ ମକର। ଏ ବହୁ, ଇଟା ମୋର୍ ମକର ଆଏ ତ? ହଏ ଲୋ। ମା ଗୋ, ଚିହ୍ନି ନାଇଁ ପାରବାର, ଆଘ କେଡ଼େ ଟିକେ ଲିପଲିପା ଲଗେ ଦିଶୁଛେ, ବୁଆ ଗୋ, କେଡ଼େ। ଦେଖୁଛୁ କାଁ? ଦେଖୁଛୁ କାଁ? କାଁ କାଁ ଟ୍ୟାବଲେଟ ଖାଉଛ ଏବେ? ଇ ବହୁତ ରେ ଭଲ୍ ଗଲା, ମନ୍ଦ ଗଲା, ନନା ଦୁଃଖର ଗଲା, ସୁଖର ଗଲା। କେନ୍ତା ଦିଶୁଛେ ଯେ ଆଘ କହୁଛେ, ଦେଖ ତ। ଏଁ? ତୁମେ ବି ଆଘ ଛୁଆ ପିଲାର ମା ହେଇଥିଲେ, ଛୁଆମାନେ ଛୋଟ ଛୋଟ ଥିଲେ କି ନି? ହଏ। ଯେତେ ଖାଉଥିଲେ ବି ନିଜରି ପଝରି ଯାଉଥିଲା। ଏବେ ଛୁଆମାନେ ତାକର ହାତେ ପାତେ ଖାଇ ଜାନଲେ। ହଁ। ମୁଇଁ ଅଚିନ୍ତା ରହେନି। ହେଥିର୍ ଲାଗି ତ ଦିହି ପାନ୍ ଫୁଲି ବସୁଛେ ହେଦେ। ତମେ ବି କାଲକେ ଛୁଆ ପିଲାର ମା ହେଲେ ତୁମେ ବି ଦିହି ପାନ୍ ଲାଗବା। ଏ ବହୁ, ମୁଇଁ ଗଲା ଛୁଆ ପିଲାର ମା ହେମି। ବହୁତ ଟୁରି ବିହା ନାଇଁ ହେବାର ତାଲେ ଛୁଆ ପିଲାର ମା ହେମି ବୋଲିକି କେଡ଼େ ଉତ୍ତା ମରି ଆଉଛନ୍। ଆରେ ତ ମକର କହୁଛନ୍ ଯେ। ଆରେ ବହୁ ଟୁରି, ଆଗ କେନ୍ କେନ୍ ଆଡୁ ବଡ଼ ଘର ଜୁଟିଲେ କାନ ବିହା ବର ପଣ୍ଟେ ହେବ। ଥରେ ଯାଇଥିଲେ ଯେ ତ ଫିରେଇ ଆନଲୁ। ଆଉ କେନ୍ତା କରି ହେବେ? ଖଟା କକର ନିଏ କିନି ହେତି ଲାଗି ଛାଡ଼ି ଦେଲା ଗାଁର ଛୁଆ। ପେମ୍ପର୍ସ ନାଇଁ ପିନ୍ଧିବା। ଛାଡ଼ ଗୋ। ଯେ ନନି ଲୋ, ମୁଇଁ ତମକୁ କେତେ ଥର ଶିଖାସି, ଯାହା ତ କେଲା ଗଲା କଥାବାର୍ତ୍ତା ଗେଲ ନ ମକର ଘରନେ। ଆଁ? ଯେ ଘରକେ କେ ଗୁଟେ ଆଇଲେ ପାନି ଗଡ଼େ ଦେବ, ପହେଲା ମୁଡ଼ିଆଟେ ମାରି କରି ବଲିକରି କହେସି, ଭଲ୍ ମନ୍ଦ ତାପରେ ଯାଇକରି ପଚରାବ ବଲସି। ବହୁତ ଟୁରି ଖାଲି ଖାବାଟେ ଜାନିଛେ, ମୁଡ଼ିଆଟେ ମନେ ଦେଇ ପାରୁଛନ୍। ବହୁତ ଟୁରି କୁମ୍ଭାର ଘର ରହିଥିଲେ ତିନଟାର ମା ହେତାନ। ହଁ, ବୁଲିଆର ବୁଲିଆର 10ଟା ହେତାନ। ଚଲନ ନାଇଁ ଶିଖବା। ମାର ଉପରେ ମାର, ମୁଡ଼ିଆ ମାର। ହଁ। ଏ ଖରା ନାଇଁ ଭାବ ଭାଇ। ହଁ। ମୁଇଁ ଉଲଗିଟେ ହଉଛେ। ଦେଖ ଗୋ, ଇଟା ଉଲଗି ହଉଛେ, ମାଇକିନା ଟୁକେଲେ ତାକରି ଉଲଗି ହେସନ୍। ହେନ୍ତା କରି ଉଲଗି ହେସନ୍ ପରେ। ଠାଟେ କରି ପଡ଼। ନାଇଁ ପିଚକେ, ଛାଲ କରି ପଡ଼। ଏ ମକର। ଆଇଁ? କାଁ କରି ତମକୁ ଚଲନ ଶିଖାଉଛୁ? ହେଟା ବି ନାଇଁ ହେଇପାରେ, ତମେ ଭଲ୍ କରି ମୁଡ଼ିଆ ମାର, ଛାଟେ କରି ପଡ଼। ଶାଢ଼ୀ ମଇଲା ହେବା ଦେଖିକରି। ଜାନିକରି କାରବାର କରୁଛ। ଛାଟେ କରି ପଡ଼। ପଡ଼ ରେ ବହୁଟୁରି। ଆଇଁ? ଏ ଦୁଖନା ନାଇଁ ହେବ କାଁ? ହଏ, ହଏ। ଏ ଭଲେ ଥ, ତଲେ ଥ, ମଇଖ ମଲମଲଉଥ, ଦଇଖ ଦଲଦଲଉଥ, ଥଣ୍ଡାଖ ଥଲଥଲଉଥ, କଙ୍କରଖ କରକରଉଥ, ଆର୍ ଯେତେବେଲେ ଦେଖଲେ ଆମର ଢୁଲିଆର ସାଙ୍ଗେ କିନ୍ଦରୁଥ। ଉଠ, ଉଠ। ଏ ନାନୀ। ଯେ ର ତ ଇଆଡ଼େ ଆସ, କହେମି ଆସ। ଏତ୍କିରେ ଫାବି ଗଲି ବୋଲଛ କେଁ? ତାକର ସେମାନେ ବି ଆଇଛନ୍। କାଇଛି? ଆଦେ ସିଆଡ଼େ ଅଛନ୍। ଆଦେ, ଆମର ଆଡ଼େ ଅଛନ୍। ଇଆଡ଼େ ଅଛନ୍। ଇଟା ସେ ପିଲା। ଏଟା ସେ ପିଲା, ତାକୁ ବି ମୁଡ଼ିଆଟେ ମାରି ଦିଅ। କାଁ କରି ଦୁଖ ମନା ହଉଥିବେ। କେନ୍ତା ସେ ମତେ କହୁଥିଲେ, ଆମେ ଦୁହି ଲୋକ ଆସୁଥିଲେ, ଇ ପରା ପ୍ରାର୍ଥୀ ସବେ ଖିସାନା ଲେଖାନ ହେସନ ବୋଲି କହୁଥିଲେ। ମରି ଯାଏସନ୍, ଅହଙ୍କାରେ ମରସନ୍। ମୁହଁଟା ଦେଖ ତ, ପିଲାର ତ ସୁନ୍ଦର ଦିଶୁଛେ, ଆର୍ କାଣା ନେବ? ଚାଲି ଦେଖ। ହଏ, ହଏ, ମା ଗୋ, ଇଟା ଷ୍ଟାଇଲରେ ଠିଆ ହେଇଛନ୍। ଆଗ ଚାଲି ଦିଅ ଟିକେ ଗୋ, ଦେଖୁଛେ ହେ ବହୁତ ଟିକେ ହଙ୍କାର ମରବା। କେ ଜାଣିଛେ, ଟିକେ ଚାଲି ଦିଅ ନାଇଁ ଯେ ଗୋ ପିଲା। ଦେଖିଲେ, ଦେଖିଲେ, ମା ଗୋ, ମୁଇଁ ବୁଢ଼ୀ ବୟସରେ ଏନ୍ତା ଘତା ଚାଲୁଛନ୍ ଦେଖିଲ, ହେ ତାକୁ ଜମୁଡ଼ିଆଟେ ବେ, ହେ ତାକୁ ଜମାରି ଦେବ ଯୋ। ହଲେ ଛି ଯାସ କେନ୍ତା? ଆରେ ମୋର ମକର ଛିଉଛନ୍ କେନ୍ତା? ତୋର ମକର ଘଏତା ବଲସି, ତୁଇ ବିଆ ଘଏତା ବଲବୁ। ବଲି ଗଲା ଦେମି। ହେ, ହେ, ମୁଇଁ କାଇଁ ଯିମି ଛେଲ୍ ଚରେଇ? ଓହୋ, ଠିକ୍ କହିଲ ଗୋ। ବହୁତ ଘଏତା ବଲମି ବୋଲୁଛନ୍। ଏ ସତ୍ କଥା କହ। ନାଇଁ ହେ, ତାକୁ ମୁଡ଼ିଆଟେ ମାରିଦିଅ, ସତେ ମାରିଦିଅ ଲୋ ବନି। ନାଇଁ, ନାଇଁ, ମତେ ଡର ଲାଗୁଛେ ତାକେ ବଇଲେ। କିଛି ନାଇଁ, ମାରିଦିଅ। ମାନ୍ୟ ଶିଖ, ମାର। ବ୍ୟବହାର ଶିଖ। ନାହେଲେ ଏନ୍ତା କରି ବି ଜୁହାରଟେ କରିଦିଅ। ଏ, ମୁଇଁ ମୁଡ଼ିଆଟେ ମାରୁଛେଁ, ପିଟୁରବା ଦୁଖମନା ନାଇଁ ହେବ ଗୋ। ଭଲେ ଥା, ତଲେ ଥା, ନୂଆ ବନ୍ଧର କୁଇଁଆର ଏନ୍ତା କିସଟେ ମାରମି ଯେ ଚିରକି ପକାବୁ ତୁଇ। ମାଗୋ, ଇ ଖେଚଡ଼ କରିଦେଲେ ବି ତୁଇ ଖେଚଡ଼ ବୁଝଲୁ ବେଲେ ଘର କରି ପାରବୁ। ଖେଚଡ଼ ନାଇଁ ବୁଝଲୁ ବେଲେ ଗାଁ ମାରେ ଚଲି ନାଇଁ ପାରରୁ, ଶାସନନ୍ତର ଘରେ ଚଲି ନାଇଁ ପାରରୁ। ନା ରେ ନନୀ, ତୁଇ ତ ଜାନୁଛୁ। ହେ ପିଲା, ହେନ୍ତା ଖେଚଡ଼ିଆଟା ଲୋ ବନି, ଆସ। ଯେ ମକର। ଆଏଁ? ଏବେ ସବୁ ବନେ ବନେ କାଁ ଲୋ? ବନେ ବନେ ହେଲେ କାଁ କରବ, ମୋର ମନ ସୁଖ ନାଇଁ। ଗଲା ଦିନୁ ପାସରି ଦେଲ। ହଁ ଭାଇ, କାଁ କରବ? କାଲକେ ତୁମେ ବି ଖଟଲେ ହେନ୍ତା ହେବା। ତମକୁ ମୁଇଁ ହଗି ବସିଥିଲେ ଗଲା ହେତଉଥିଲି। ଏ, ଏନ୍ତିକି। ନା ହଲ କଥା ମାନେ କହସ ନା ବା। ସତେ କାଁ? ହେନ୍ତା ନା ଧରସନ୍। ହଁ। ହେ ବଉଲ ରେ, ବଉଲ ରେ, ବଉଲ ରେ। ହେ ବଉଲ ରେ, ବଉଲ ରେ, ବଉଲ ରେ। ଆର୍ ତୁମର ଖୁସା ତଲେ ମଲି ଫୁଲ କରେ ବଉଲ। ମକର ଲୋ, ଗୁଡ଼ା ତୁ ନେବ ବଳେ ହାତେ ଜଗେଇଛୁ, କାଲକେ ଧରିକି ସକାଲୁ ଯିବ। ଏ ତୁମର ଖୁସା ତଲେ ମଲି ଫୁଲ ଗାଏ ବଉଲ। ସତେ ଲୋ ମକର, ବହୁତ ୟାଦ କରସି। ଯା ଗୋଇ ବହୁତ ରେ, ସବୁଟାକେ ନଜର କରି ମଲା। ନାଇଁ। ବହୁ ଯେନ୍ତା, ଇ ବି ହେନ୍ତା ବହୁ। ନନ୍ଦ ଭାଉଜ ଗୁଟେ କାନ ପାଇଛନ୍ କାଁ ସେ? ନାଇଁ, ମୋର୍ ବହୁ ମତେ ଯେନ୍ଟା ଶିଖାସନ୍, ହେଟା ଶିଖିଦେସି। ହେ ସତେ କେ? ହେ ବଉଲ ରେ, ବଉଲ ରେ, ବଉଲ ରେ। ହେ ବଉଲ ରେ, ବଉଲ ରେ, ବଉଲ ରେ। ତୁମର ଖୁସା ତଲେ ମଲି ଫୁଲ ଗାରେ ବଉଲ। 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 ହେ ମକର ଲୋ, କାଣା ତମ ହେତ ସେ ଜାନଛ କେଁ? ଏ ଡଲିଆ ଖୁସା ତୁମର ନାଇଁ ପାରୁ ଭୁଲି। ଆରେ ଲୁଲୁ କାନି କାଲୁ ତିରା ତୁମ ବଉଲି। ଏ ଢୋଲିଆ ଖୁସା ତୁମର ନାଇଁ ପାରୁ ଭୁଲି। ସାଗର ଚୁଲି। ଏବେ ପାଚରି ଦେଲ, ଏ ଯାଇ ସୁଖେ ରହେଲ। ତଲେ ମଲି ଫୁଲ ଆରେ ବଉଲା। ମୋର୍ କୁସା ତଲେ ମଲି ଫୁଲ ଆରେ ବଉଲା। ମୋର୍ କୁସା ତଲେ ମଲି ଫୁଲ ଆରେ ବଉଲା। ମରି ଆଉଛୁ, ଦେଖ ଯେ ବା। ତମେ ମକର ଭେଟ୍ ନାଇଁ ହେଇ କାଁ ସେ, ହେତି ଲାଗି ମୁଇଁ କରଉଥିଲି। କେନ୍ତା କନ୍ୟା କି, ଆମେ ତ ଆଗରୁ ହେଇ ସାରିଲୁନ ମୋର୍ ମକର ଘର ସାଙ୍ଗେ। ସତେ କେଁ? ହଁ, ନାଇଁ ଜାନୁ। ଚିହ୍ନାଲୋ ବହୁ, କେନ୍ କାଲେ ନାଇଁ କି ବେଲେ ନାଇଁ, ଏତ୍କି ସାରି କେନ୍ତା ଆସ୍ଲେ ବୋଲୁଛେଁ? ଏ, କାହିଁ ଆଇଛୁ ତମେ ନାଇଁ ଜାନବା? ଓହୋ। ମା ଗୋ, ତମର ନନ୍ଦ ଭାଉଜ ଯେନ୍ ଲଟେରୀ କଟେଇଥିଲ। କେନ୍ଟା? କେନ୍ଟା? ହଁ। ମା ଗୋ, ସେ ଯାତ୍ରା ବେଲକେ ଯେନ୍ କଟେଇଥିଲ। ଓହୋ, ଫିଟିଛେ। ମୋରଟା କାଣା ଫିଟଲା ମକର? ତମରଟା? ହଁ। ତମରଟା ନଲା। ନଲା? ହଏ। ଆର୍ ମୋର୍ ବହୁଟା? ତମର ବହୁଟା? ମା ଗୋ, କୁଲା, କୁଲା। ଖାଇ ଖାଇ ବିଞ୍ଚଣା ଟହେ ରାଣୀ। ଆର୍ ତୋରଟା ବୋଲେ କେନ୍ ଦାମକିଆ ଗାଡ଼ି ଫିଟିଛେ। ମୋରଟା କଲର ଟିଭି। Colour TV? ହଏ, ପାଞ୍ଚଟା ସାମାନ ଥିଲା। ହଁ। ଚାରଟା ଯାର ଭାଗ୍ୟ ଜାଣା ଥିଲା। ଆରେ ଚାରଟା ଯା ପ୍ରେସର କୁକର। ପ୍ରେସର କୁକୁର କେନ୍ତା ବୋଲସ? ପ୍ରେସର କୁକର କହେସନ୍। ଓ, ପ୍ରେସର କୁକର। କୁପର ନାଇଁ, ସେ ପ୍ରେସର କୁକର କହେସନ୍। ହେଲା। ଏ, ସତ୍ କଥା କହ, କାଁ ଆସିଛ ତିନି ରାତି? ମତେ ପଚରାସ ହେ, ତମର ବହୁକେ ପଚରା ତ କି? ଏ ବହୁ! ହଁ। ଏ, କାଇଁ ଆସିଛ? ହଁ? ଏତ୍କି ରାତି କେନ୍ କାଲେ ନାଇଁ କି ବେଲେ ନାଇଁ, କେନ୍ତା ଆସିଲେ ବୋଲୁଛେ? ଛଟି କଲା ଦିନ କେନ୍ ଦିନ ହେଲେ କୁନ୍ତେ ହେଲେ ଧରତେ। ଯେ ନନି ଲୋ, କାହାକେ ନାଇଁ କହବ ବୋଲେ କହମି। ନି କହେଲ। ତମର ଦା ଘରକୁ ନାଇଁ କହ ତ। ସତ୍ କର। ତମର ଗୁଡ଼ ଖାଏ। କାଣା ଖାଇବୁ? ଗୁଡ଼ ଖାଇବୁ? ଚାଲି ନାଇଁ ପାରେ। ସୁରମା କରି ଖାଇଲେ ଆର୍ କ୍ୟାଲସିୟମ ପୋଟାସିୟମ ଅଭାବ ନାଇଁ ହୁଏ। ନାଇଁ, ନାଇଁ, ଖାଇଲେ ଯେ କାଁ ଯାଦୁ ଲାଗି ଚିନି ଆଣିତି ନାଇଁ ନୁ। ନନି ଲୋ, ଗୁଟେ କଥା ରେ ବନି, କାଣା ଜାନିଛ? କହେମି ତ, ସେ କାହ୍ନୁ ନାୟକ ମତେ ଯେନ୍ ମାଇ ବୋଲସନ୍, ସେ ପିଲା ଯେନ୍, ସେ ଯେନ୍ ଆମର୍ ଭଞ୍ଜା, ମୋର୍ ଭଞ୍ଜା। କେନ୍ ଗଞ୍ଜା? କେନ୍ ଗଞ୍ଜା? ସେ ତମର୍ ମଉସା ପୁଅ। ଓହୋ। ସେ ଗୋପପୁରର୍। ହଁ, ହଁ। ସେ ପିଲା ମତେ ଯେନ୍ ମାଇ ବୋଲସନ୍, ସେ ପିଲା କହିଛନ୍, ମୁଇଁ ମୋର୍ ମାଇକେ ଭଲ୍ ପାଉଛେଁ ବୋଲିଛନ୍। ଏନ୍ତା କଥା କେନ୍ତା ଶିଖିଲେ ଗା? ଆଁ? କିଏ ଜାନିଛେ? ତାକର ବାପା ଗଣେଶ୍ୱର ବି ନାଇଁ ଶିଖେଇତେ ହେନ୍ତା। କିଏ ଜାନିଛେ, ହେନ୍ତା ପରେ କହିଛନ୍ ପରେ, ଆର୍ କାଣା ପରେ ସେ ପିଲା ଲେଖି କରି ପରେ ଦେଇଛନ୍ ପରେ ଆଇବେ ବୋଲି କରି। ହଏ, ହଏ, ହଏ। ଜାନିଛ କି ନି? ନା ରେ ଭାଇ, ଖାଇ ପିଞ୍ଚନେ ଟହେରାଣି, ଆମ ଘରକେ ଆସିକିରି, ଆମକୁ ନିଏ, ଭାଇ ଖାଇ କେତେ ଆମେ ଘରେ। ଏ ବହୁଟୁରି, ଏ ବହୁ, ତୁଇ କାହାକେ ସପୁଜରେ ମୋର୍ ଶାଗ ଖାଇ, ମୂଲା ଖାଇ, ପକଡ଼ି ଖାଇ, ମା ପରେ ଇଟିଲି କିଛି, କେଁ କରବୁ କା? କେଁ କରବୁ? ଆର୍ ମୁଇଁ ବି ବହୁଟୁରିକା ଦେଇଦେମି ଯେ କିଛି, କିଛି, କିଛି। ମୁଇଁ ବୋଇଲେ ଦେଖୁଥିବି ତୁଇ ଦଉଥିବୁ। ଦେଖୁଛ ରେ, ଦେଖୁଛ, ତମ ନନୀର ଚଲନ ଦେଖ। ନାଇଁ, ଚଲନ ଦେଖମୁ। ତମେ ହେ ବୁଦ୍ଧି କରିଛ କି ସତେ ହେ ପିଲା ହେନ୍ତା କହିଛନ୍ ଯେ କିଏ ଜାନିଛେ, ତମକୁ ଆମ ବିଶ୍ୱାସ ନାଇଁ ଲାଗବାର। ନାଇଁ ହେଲେ କଥା ମାନେ କହୁଛୁ। କାଣା କରମୁ? ହେ ପିଲା ନାଇଁ କହିଥିବା, ଏଇଟା ତମର ବୁଦ୍ଧି, ଜାନିଛ କି ନି? ବାବୁ ଦେଇଛେ। କେନ୍ ବାବୁ ଦେଇଛନ୍, କେନ୍ ନର୍? ଆମର ଟିଟଲାଗଡ଼ ଥାନା ବାବୁ। କେନ୍ ଥାନା ବାବୁ ଦେମି ଆମକୁ? କେନ୍ ଆଡ଼େ ଗଲା ମକ୍ସିରର ବୁଆ? କାଁ ବାବୁ ବୋଲମି? ଥାନା ବାବୁ ବଲ। କାଁ ବାବୁ ବୋଲମି? ଥାନା ବାବୁ। ଥାନା ବାବୁ ତ ବଇଲି। ଗୋପପୁର। ଗୋପପୁର, ଗୋପପୁର। ଗୋପପୁରର ବାବୁ। ଗୋପପୁରର ବାବୁ ଯେ କାଣା ଲେଖିଛନ୍? କେ ଜାନେ ମା କାଣା ଯେ, ପର୍ସନାଲ ମ୍ୟାଟର ପରେ। ବୋଲେ ପଢ଼ମି ତ ଏଇଟା। ତମ ନନୀକେ ଦେଖାବନି? ଆମ ନନୀକେ? ଏକଲା।